ອງ ຄົນລະຟາກແມ່ນ້ຳຂອງໄທລາວ. ເບື້ອງນັ້ນຈະເປັນລາວພີ່ນ້ອງ ໝ່ອງນີ້ແມ່ນ້ຳຂອງແຄບໆນີ້ ນັ້ນ. ໂອ້ ໂອ້ ລາວກໍທຳທີ່ກັ້ນນ້ຳເດ້ ລາວເຮັດເປັນວັດເນາະ ວ່າຂ້າມທ່ຽວຝັ່ງໂນ້ນແລ້ວກັບມານີ້ ໄດ້ບໍ່ 5 ກິໂລ ໄດ້ຢູ່ບໍ່ 5 ແມັດນີ້ 500 ແມັດນີ້ 500 ແມັດ ໜ້າຈະບໍ່ໄດ້ ບໍ່ແນ່ໃຈຄືກັນ ອາດຈະກາຍບໍ່ຈັກ ກາຍບໍ່ວະ ຕອນນີ້ພວກເຮົາເດີນທາງໄປທີ່ຈັງຫວັດສັງຄົມນະຄັບພີ່ນ້ອງ ໄມ່ໃຊ່ຈັງຫວັດສັງຄົມ ອຳເພີສັງຄົມ ເຮົາຈະໄປຮ່ວມນະມັດສະການກັບພີ່ນ້ອງຢູ່ທີ່ນັ້ນນະຄັບ. ອັນນີ້ກໍໄປກັບອາຈານຄັບ ນຳພາໂດຍອາຈານສຳລານນະຄັບ ຂໍອະນຸຍາດ. ໂອ້ ບັນຍາກາດແຖວນີ້ ບັນຍາກາດແຖວນີ້ຄັກອີ່ຫຼີພີ່ນ້ອງ ຄັກອີ່ຫຼີ. ຝັ່ງເບື້ອງນັ້ນກໍເປັນຝັ່ງ ສປປ ລາວ ມີພູ ມີພູ ມີອັນນັ້ນ ທີ່ເຮົາຫຼຽວເຫັນຢູ່ໃກ້ໆນີ້ກໍແມ່ນນ້ຳຂອງ ນ້ຳຂອງຢູ່ໃກ້ໆນີ້ ນ້ຳແຄບໆນີ້ ແຖວນີ້ ໂອ້. ບັນຍາກາດແຖວນີ້ເປັນຕາມາຫຼິ້ນມາທ່ຽວ ຖະໜົນງຽບ ລົດບໍ່ຄ່ອຍແລ່ນ ສ່ວນຫຼາຍເຫັນແຕ່ຊາວສວນ ເຂົາເຈົ້າມານຳໄມ້ເຮັດສວນ ມີສວນຢາງພາລາ ແລ້ວກໍສວນໄມ້ ໂອ້ ມີເຂົ້ານຳເນາະ ມີນາຢູ່ລຸ່ມນີ້. ໂອ້ ໂອ້ ຢູ່ລຸ່ມກໍມີກົກພ້າວ ສວນພ້າວ ສວນປາມ ບໍ່ແມ່ນສວນພ້າວ ສວນປາມ. ໂອ້ ບ່ອນນັ້ນມີພູເນາະ. ເຂດນີ້ແມ່ນເຂດຫຍັງ ຝັ່ງນັ້ນເດດ? ສີຊຽງໃໝ່ຫວາ? ຝັ່ງພູບ່ອນນັ້ນນະ ຝັ່ງພູບ່ອນນັ້ນ ສັງຄົມ ເຂດສັງຄົມນະ ໜ້າຈະເມືອງນາຊາຍທອງມັ້ງ. ໂອ້ ຄິດວ່າເມືອງນາຊາຍທອງ ນາຊາຍທອງ. ໄປເຮັດຢູ່ເມືອງໝື່ນ. ໂອ້ ເບື້ອງນີ້ກໍມີພູຄືກັນເນາະ.